เจซูรอเซนเอกมหาปันฑิตาโมกุเสียรอพระญาติมณฑลีမြို့ဥချစ်ဆွေဓမ္မယုံကြီးဘော်တွင်23ရက်နှစ်လ6ဆယ်တခုနှစ်၌ဟောကြားဆုံးမတော်မူအပ်သောဥပိမဆောင်ပဲဝိပဿနာလုပ်တင်ကြောင်းတိုက်တွန်းဖို့တရားတော်ဒီကရမရေပါပြတ်နေပါလိမ့်မလဲလို့ဘုရားကသဗ္ဗင်ကြိုက်ရှင်ဉာဏ်တော်ကြီးနဲ့ကြည့်လိုက်တဲ့အခါကျတော့ရှင်ဖြင့်လုပ်တင်တာမလုပ်ခဲနဲ့ မလုပ်တင်တာလုပ်နေကြလို့ရှင်ဖြင့်ဩဘုရားသခင်ကိုရမေကြီးကဘေးတွေစောင့်ပြီးဒီကလာဘေးလွတ်ခြင်းတဲ့ပုဂ္ဂိုလ်ကဘေးစောင့်နေတဲ့အလုပ်အများကြီးလုပ်နေပါကလားလို့သဗ္ဗင်ကြိုက်ရှင်ဉာဏ်တော်ကြီးနဲ့ပြင်ဆင်ခဲ့ပြီးပါရင်လို့သူကမြင်တော်မူတယ်လို့မှတ်ရမယ်နော်ဒါကဓမ္မတွေသူတော်ကောင်းလို့မလုပ်ခဲနဲ့ ဒါလို့ဖရာကမြင်တော်မူခဲ့ပါဗျာ။ဘုရားကောင်းလို့မလုပ်ဖဲနဲ့ဒကာဓမ္မတွေဒီဒါယဓမ္မရေးစီပွားရေးခိုင်းတာနဲ့အချိန်နဲ့ကုန်ပြီးဒကာလာနေကြလို့ရှိရင်ဒီဒကာဓမ္မတွေဘာလို့နေတာတော့မေးမနဲ့ဖြေကြပါဘူး။ဘေးစောင့်နေတာလို့ဖတ်ဘေးဆိုတော့စောင့်မှာမာလာဒကာဓမ္မတို့ မတွေ့ခင်ကကိုယ်ကိစ္စပြအောင်လုပ်ထားရမှာကိုဘေးဆောင်နေတဲ့ပုဂ္ဂိုလ်များဖြစ်ခဲ့လို့ရှင်းဖြင့်ဘိန်းတို့ဓမ္မတွေအမိုက်ဖြင့်တန်းကုန်နေဖို့လို့ဆိုရမလို့ပေါ့ဗျာ။ဒါကြောင့်ဥက္ကမောင်တို့ငါပဲရှင်နေနေပါလိမ့်ငါဘာလုပ်နေပါလိမ့်ငါလူတွေမှာလည်းပါပဲလား။ ဘေးဆောင်နေတဲ့ပုဂ္ဂိုလ်တွေကဘယ်လားဒီပိုင်းမှာဒကာဓမ္မတွေမှတ်ကြလေးဖရာကဟောလို့ဝရိယယော့နေမှာဆိုလို့ဖရာကဟောကြတယ်အပြန်တိုင်းပြောတယ်လို့လည်းမှတ်ကြသမ်းပါဘုရားဓမ္မကြီးဒီကနေ့ကြီးဒီကားလည်းဆိုလို့ရှိရင်ဘယ်ရောက်သွားနေတုန်းလို့မေးလို့ရှိရင်ဖြင့်ဘယ်ကလေးတွေက အမေကတော့လည်းဆွဲကြတဲ့ကစားပြီးဥပိရှိယပြင်းဒီကံတကြီးကပြည်ရင်နေပြီးပဲရောက်ပြေးပါလေဥပိရှိယပြင်းဒါကြောင့်တင့်နံပါဥပိရှိယပြင်းဒါကဓမ္မတွေဒီကံတကြီးကဟောသုတ္တဝံဝတ္တယဗာမျာလို့လုတ်ပါလိမ့်မတုံးလို့ဝေးတဲ့ခါကျတော့ဥပိရှိယရောက်ပြေးတာခန္ဓာဝတ္တယလို့ဆင်လွဲပါဘူး ခန္ဓာဝတ္တရာပဲများရောက်သွားနေပါလေ။ဥပိ္ပိရှိယာရောက်သွားနေတယ်ဆိုတာဖြင့်ရှင်းရလင်းကြလောက်ပါပြီ။အဲ့တော့ဒီသူတော်ကောင်းမလို့ကိုချမ်းသာဖို့လို့ကိုနိဗ္ဗာန်ရောက်ဖို့လို့ကိုဒုက္ခသိမ်းတဲ့လို့ဆိုတာဒီတရားဓမ္မကိုဆံမြန်ကောင်းကောင်းသွားကောင်းကောင်းအသာရေကောင်းကောင်းဝေဒနာကင်းရှင်းတော့လုံးလိုက်ရမှာဒါလည်းဘုရားက ချမ်းသာစေချမ်းသာမှန်ကိုလက်ဆုပ်လက်ခံပိုင်ပိုင်နိုင်နိုင်ရနိုင်ပါလေ။ဥမ္မလုံးမယ်ဆိုတော့ဒကာတိတို့ရဖို့ရလွယ်ကြပါဘူး။နှုတ်ကန္နာကိုကြီးကတို့ဒီဖြည်းဖြည်းမှလုံးမယ်။တကလေးကြီးမှာပဲအခုချိန်တော့ဖြင့်တက္ကိစ္စသမိကိစ္စသုကိစ္စကိုခဝနာကိုကိစ္စရင်းနဲ့နေအောင်မှာပဲလို့ဆိုလို့ရှိရင်နည်းနည်းလေးကြီးမှကြိုးစားရမယ်ဆိုတဲ့ပုဂ္ဂိုလ်များဒီ ကျိုးစားမယ်ပြောတာလားဥပေးစောင့်တာလားဥပေးပါဘယ်စောင့်ပါလဲဥပေးပါဒကာဓမ္မတို့အမနာမဆိုးဝဘူးလားနက်ပြန်လုံးလိုက်လို့တောင်မှနက်ပြန်ကရညည်းတဲ့ဟိုတယ်ဆိုတာသိပြီးသားဖြစ်ပါလိမ့်မယ်နက်ပြန်ကလုံးမယ်ဆိုတာတောင်မှနက်ပြန်ပူဥရာသေးချာသေးရတဲ့တော့ဥပေးစောင့်တာပါပဲရှင်းညာ အဲ့ဒါပဲဥပိ္ပိဆိုတာစောင့်ကောင်းတာလားမလာခင်ကိစ္စပြောင်းလုံးနေတာကောင်းသလားဆိုတာပဲရွေးချယ်ကြပါဘုရားရှင်ဘုရားရှင်ဒါကဓမ္မရေဘုရားခင်ဆုံးမတာနော်ဘုရားခင်ဆုံးမတာမင်းတို့ဒီကားလေဆိုလို့ရှိရင်ဖြင့်သံဃာကောင်းသွားကောင်းတို့အစာကြီးကျက်တို့အဲ့မလိုက်ရှိတုံးကိုဒေသင်္ဃာဇတုမြန်မြန်ကြီး တကယ်ဥပိ္ပိနာပဲသေပဲလွတ်ရဖြစ်တဲ့နိဗ္ဗာန်ကြီးအရရင်ဖို့အလုပ်ကိုဒီတစ်ခါရင်တွေ့တော်မယ်နောက်ပြန်အတွေ့အကြုံမဖြစ်အောင်ကြိုးစားပါတော့မယ်ဆိုတဲ့စိတ်ထားရှိကြအောင်တကယ်ဓမ္မတွေဥပိ္ပိဆောင်ပြီးတကယ်မနေပဲနဲ့မအိုခင်မြန်မြန်လုပ်လိုက်ပါလို့တိုက်တွန်းလိုက်ခန္ဓာကိုယ်ကြီးကဘယ်သွားနေလို့တလောက်ကာကွယ်နေရတာပါလိမ့်ဥပိ္ပိနာ
ဒီလိုမျိုးနဲ့ဆက်ကြရတဲ့သူပဲပြည့်နေပါလေ ສອງກ້ອງມາສອງກ້ອງກະດີຊາວ່າອ່າດີກະລະມາດີສອງກ້ອງກະລະມາສອງກ້ອງກະລະວິວັນຍະວ່າອູ້ມາສອງກ້ອງເພິ່ນໂອເບ່ແມ່ຍောက်ແຂງກໍມາຢູ່ແຂງສາມະຢູ່ແຂງອ້າຍຍະມະລະມະຊິດແນ່ແຂງຍ້ານຍ້ານດະຄາແລະດຸກຂະກະໃຕ້ງິ້ງແນ່ນິບັນຍິກະແມ່ຫມောက်ປູ່ຫນ່າຍອອກມາຢາເດແດດະມາຍິອຍາຢູ່ແມ່ຊູ້ແດ່ໃສ່ແນ່ມວຍປິດະກາລະ ကျိုးစားကြပါတဲ့မင်းတို့တွေ့ရမယ်ဘေးကဦးဘေးကအေကန်ရှိတကယ်ရှိဖြစ်နေလို့မလို့တန်းတွေ့ရမှာဖြစ်လို့ဦးဘေးမဆောင်ပါနဲ့အခုလောက်ပါလို့တိုက်တွန်းလိုက်ပါလေမတိုက်တွန်းတယ်ဒါလေးဒီမှာတမီးလေးလူသားများမှာအသားလေးပညာပြည့်စုံမှလူတို့တန်းကုန်တော့မှာပဲကိုကျိုးစားမယ်ဆိုတဲ့စိတ်ကဓာတ်မယ်ဆိုလို့ရှိရင်ဖြင့်အဲ ဘယ်လိုဆုံးပြရအောင်မလို့ဘူးဆိုတာနဲ့ကိုယ့်ကိုယ်ကိုယ်အနစ်နာခံတော့မယ်ဆိုတာနဲ့ဒီနှစ်ချက်ကတပါးလည်းမတော်ဘူးလားတပါးပါပဲတဲ့လဲဆိုးရပါဘူးဆိုးရပါဘူးဘုရားမဆိုးရဘူးဆိုးရပါဘူးဒါပြန်တကယ်တော့မှာဒီဘေးကကြောင်းရမယ်ဘေးလားကြောင်းရမယ်ဘေးလားကြောင်းရမယ်ဘေးဘာဖြစ်လို့ဒီဓမ္မတွေစောင့်နေပါလိမ့်မလို့မေးလို့ရှင်ရှင်တဏှာလဲစားမှုကိုခင်ဗျားတို့ရောင်နေလို့ပဲ ဘယ်လိုဆုံးပြရအောင်တဏှာလဲကောင်းရောင်းနေတဏှာကနေသားလေးလူလားမြောက်သူညောင်းမောင်လေးလူလားမြောက်သေးဘူးနင်တို့ပဲလောက်ကကျွေးနေရသေးတာအဲ့တော့သရဘောင်းတို့သူတို့အခြေလေးကြတယ်ကိုလုတ်တာဖို့ဆိုတဲ့စကားဘယ်လိုဝင်လှဲ့လိုက်တော့ဩော်ခင်ဗျားတို့ကလည်းငကိုကတဏှာဝိဇ္ဇာတဏှာကြောင့်ဒုက္ခရောက်နေတယ်သိရတယ်သူလဲစားတာနောက်ပံခံပြန်တယ်ဆိုတော့ဒကာဓမ္မဒကာမိုက်လားနကာမိုက်လားဆိုတဲ့မေးလို့မှပေါ်လား ဘယ်လိုဖြေကြလဲနကာမိုက်ဖြစ်နေတယ်ဆိုတာသေးကြကြအဲ့ဒါကြောင့်ဘုန်းကြီးတရားဓမ္မတွေဟာတဲ့တဏှာလေကားတာမခံနိုင်ကြပဲဖြစ်ပြီးဒီကလာနေတော့ကြောက်အချင်းကြီးကုန်ပြီးဩဝေးစောင့်နေတယ်လို့ကြီးမစောင့်ပြန်မဲနဲ့စောင့်နေတယ်လို့ဆိုလို့ရှိရင်လွယ်ပါမလားတဲ့လဲဆိုပါဘုရားဝါရပေါ်ကြဟုတ်ပါဘူးသူကရင်တော့ဘာစောင့်နေတော့ဖင်ရ ဩဝိသရာဒကာရမတွေ့တော့လည်းလောက်လားသရာပိဒုက္ခသစ္စာလို့ဘုရားကဟောပါရဲ့တဲ့ခင်ဗျားတို့ကဒါစောင့်ဆိုင်ပြီးတွေ့ကြံလို့ဆိုတော့မိတ်ဆွေကောင်းလို့လားမိတ်ဆွေဇုံးလို့တွေ့ကြံတာလားအဲ့တော့မိတ်ဆွေဇုံးမှမသိလို့တွေ့ကြံတယ်အဲ့ဒီပဲမရောက်ဘူးလားရောက်ပါဘူးအဲ့တော့ဒုက္ခသစ္စာဆိုတာသရာပိဒုက္ခသစ္စာဆိုတာဒကာရမတို့ဘုရားခင်ကိုရမကြီးနဲ့ကွာတကယ်အမြင်ကျဲတဲ့ပုဂ္ဂ
လို့ဒီနေ့ကစပြီးဒီကာလတကာလည်းအိမ်ကြတော့ဆရာဘုန်းကြီးသုံးပါလေပဲဟေးခန္ဓာမင်းကတဏှာကနေပြီးကာလသားလေးဒီလောင်းရောသူမီးလေးနေရာချထားရေးအဆက်ရှိသေးတယ်မင်းလည်းစားရသည်ငါအိုဝေးဆောင်ဆိုင်တယ်တော်ပြီမင်းညာတာမင်းလိမ့်တာများလာပြီငါလုံငါလုံတော့မယ်အိုဝေးနာပြီချောင်းလက်လို့လုတ်ပါရမယ်လို့ဆိုပြီးဒီကာလအတင်းဆိုတွန်းလံပြီးကိုယ်လို့ကိုယ်လို့ပြစ်ပါဝိပဿနာလို့လုတ်ပြကြပါနော်စောင့်တော့စောင့်တာဆိုးကျိုးပါဆိုတာသိကြကြဟိုဘဲကဘာလဲငါရမဆိုးကျိုးစောင့်တာလည်းမကြည့်ဘူးလားဗျအဲဆိုးကျိုးပါစောင့်မောင်းမစောင့်မောင်းတိထားကြစမ်းပါမစောင့်မောင်းတာကြီးခင်ဗျားတို့ကမိတ်ဆွေမှပြေကြလာစောင့်နေတာအတော်မဆိုးရဘူးလားအေးဒါကြောင့်ဘုန်းကြီးတရားဓမ္မတွေဟောမပြောတော့လည်းမသိဘူးဥက္ကမောင်းပေါ်မပြောတော့ဒါကြောင့်ဘုရားကဒါအနာဂတ်ပဲကောမင်းတို့စောင့်နေတာဘယ်နဲ့ဆိုကြအနာဂတ်ပဲအနာဂတ်ပဲဆိုတာရှောင်ရွက်သွားရမှာလားတရားဓမ္မတို့ခင်ဗျားတို့တွေ့ကြုံတာကောင်းတယ်လားရှောင်ရွက်ရတာကောင်းပါလားအဲ့တော့ခန္ဓာကိုယ်ကြီးကမြဲသွားနေတော့အနာဂတ်ဘုရားကပုံပေးကြည့်တွေ့မှာတရားဓမ္မတွေကအင်းသူတော်ဘောင်းလို့လုပ်မယ်တကယ်ဖုတ်တန်တဲ့မဟုတ်မသေးမြင်နေတဲ့နိဗ္ဗာန်ကြီးအရာယူမယ်ဆိုတော့
कामुएने चूजारे में बोले सुमिया हमने गांगने गांव जोजा युवा वही जुगा छूलो कामुआ मोने मैं चूजा रो मैं सुरु से फिर गया मारे ले रहे हम लोग मैं यार ตะเพียงกังก้องเนี่ยกังก้องหมดไอ้อย่าอีจ๋าว่าสุดาไต่ต้นเลยป่ะเนี่ยตะเพียงยะนี่ติ่นน่ะมาบ่าวมาส่องเนี่ยดูเดียวบาดิแท้โอเวไม่ส่องเนี่ยสุดาโอเวมะลาแกเมียนๆมุริยะใส่ไปจู้ซะไล่ไปอุ๊กะมองจี้โตอุ๊ยใส่ยันโตไต่ต้นแม่สิบาดิกะมีจี้มาสุดาเช่นโอเวส่องนานะไม่ดูล่ะส่องเนี่ยไม่ส่องเนี่ยเปีย มาส่งเนี่ยยีส่งพี่ตะกาละเนรุษิญมะบ้องบ้องน่ะยีบ้องเนี่ยโหลส่งนี่แหละไม่ด้วยก้องน่ะยีด้วยเนี่ยโหลส่งนี่แหละสุดาแล้วอตีเน้อน่ะญาณมวยน่ะชื่อเตยชื่อเตยแล้วสัวแล้วสัวแล้วมันน่ะสัวได้สุดาตบออกไปจ้ะไกลดาเนี่ยตะกาธรรมะเนี่ยนี่ไก่ซะพี่กาละโอเวมะลาเกงโกเยปี้อ๋องลูกว่าบาวะเลย โอเวมะลาเกงโกเยปี้อ๋องลุกไล่จักว่าสุรากูเพียงตะกาธรรมะนี่ด้วยอ่ะมั้ยเบ้ก็เตชานี่ลูกเบ้มะลาเกงปี้อ๋องลุกทานเนี่ยลูกเพียงเบ้ด้วยแล้วโหติตะกาธรรมะด้วยเราไม่นอกเพียงลุกพาวันเนี่ยปี้ตะกาธรรมะเนี่ยอยู่แล้วเปียเอ้อล่ะจะโอเวแล้วไม่ต้องจักว่าเนี่ยเสียมั้ยโอเคอู้เฉยมาตะกาธรรมะนี่ก็ มันหลุดอย่างงูสรุปขึ้นเนี่ยตรองลงที่โอเวนะเวเตเวเลยอ่ะဖြစ်တယ်นิพพานยောက်จองลงที่แม่ลงที่มันหลุดจ๋าหรอกูสรุปขึ้นเนี่ยตะคันนาเวก็เลยคันนาก็อยากปี้นี่တော့อุปสมมุตุยเอามาครับครับแต่การมาเวคันนาก็เวปี้นี่เนี่ยนาเวที่ปี้นี่ปี้นี่ก็ดูว่าแล้วทุกข์หลุดก็ดูหลุดมา ชุดตัวนี้นาเวลุอย่าผิดแต่ลูกก็ซ้อยี้ก็โกไกโกไซเชี่ยงเอาลูกท้าลูกเชี่ยงกิจฉะวิจารณ์ถ้าจะเอานาเวลุก็เลยสร้างเนี่ยเว้ยอ่ะชุดตัววดยาสิบายล่ะไม่ใช่แต่ขาจะเราเหมียรู้กูเหมียรู้นาเวมะลาเกงกูหลุดไปอ่ะตะคาเรดุขะชุบแต่นิพพานนี้อเมญยะปิติกาละท้าอย่างจู้ซะไล่ไปสู่ล่ะด้วยไต่ท้วนอย่างเนี่ยไม่ได้ท้วนเนี่ย ว่าอย่างโน้นลงเน่ได้กะไม่ด้วยมาเพียงแล้วพุ่นนี่ก็อุทุไต่ตรงหมดไม่รู้บ่าวเจ้าก็คันได้ล้างเสียงกะดีเนี่ยเอาอเมยตัวนี่เลยสุดาก็เลยตีจานไม่ได้จ๋าอูล่ะคันนาดิเป็นอเมยตัวบ่าดินาเวสิอ่ะอเมยปิ่นน่ะเอ้อนาเวสิมาอ๋อด้วยเสียพุ่นนี่ก็ฮอดะพะยาก็ฮอดะตะแกมะวงมะเตอเมยเนี่ยนี่บ่าอยากจ้องลงลุกไปอ่ะดีก็เลยสรุปขึ้นเพียง นาเวใส่มาแล้วลุกลงมาผิดปุ๊บแล้วเปล่าได้แท้มางานาเวส่งเลยนาเวด้วยดิอกุจริงๆนาดิอยู่ๆๆก็สรุปยีลงนี่เนี่ยเตยตัวอะไรขึ้นเพียงตะไกรมะรู้ยะนี่ดิยะนี่ตาธนาอสงมากวยไปยะนี่ดิยะนี่พยาเนี่ยอุษาป่วยยะนี่เตยเนี่ยก็เตยเนี่ยน่ะบาละตะไกรมะรู้ ဒါပြန်လည်းနဲ့နာသွားတော့ဘုရားကွယ်တရားကွယ်ဆိုတဲ့အိဗယ်ဆိုလို့ချင်းစွတ်တော်မှာဖြင့်ရှင်းရနေတာအမြဲတွဲဆနေဖို့ရှိတော့တာပေါ့ကြောက်ပြမကောင်းဘူးနော်အေးဒါကြောင့်ခွင့်ရကဓမ္မတွေရင်းချရမှုဓမ္မတွေကိုခင်ဗျားတို့တာကိစ္စသမိကိစ္စဆွေကိစ္စမြုပ်ကိစ္စနဲ့ဆိုတော့ခင်ဗျားတို့ကိစ္စတွေဘယ်တော့မှမပြီးမှလည်းကိစ္စမဟုတ်ဘူးအဲ့ဒီကိစ္စမပြီးတာကိစ္စမဖြစ်ဘူးခင်ဗျားတို့က
ောင်ပြောလိုက်မပြောလိုက်ဒါဖြင့်နာဝေမလာခင်ဘုန်းကြီးဝေဃာဓမ္မတွေဒီကားလို့ဆိုလို့ချင်းဖြင့်ဘုန်းကသူတော်ကောင်းလို့ကြီးကိုအယံမြန်လုံးမဲ့ဆိုတဲ့စိတ်ကိုမွေးလိုက်တယ်မှန်ပါဗျာကောင်းမကြိုက်ခင်လေမနာခင်မြန်မြန်လုံးလိုက်ခါတော့ကြောက်ကြဲလဲနာလိုက်ဖြက်လိုက်မဟဘုန်းနာလိုက်ဖြက်လိုက်မဟနောက်ကြက်တဲ့လည်းခက်လိမ်ဟာသူမလာခင်မြန်မြန်ပြအောင်လုပ်မယ်ဆိုတဲ့စိတ်ကိုဖြင့်နေကောင်းနေကောင်းနေမြန်မြန်တွေးပြီးလုပ်လိုက်စမ်းမှန်ပါဗျာတပည့်ကြကြမှန်ပါဗျာဂိုင်းတကားဖြင့်ဟိုဘေးလည်းမဆောင်နဲ့နာဘေးလည်းမဆောင်နဲ့နော်မှန်ပါဗျာတကားကနာကိုရေးရဦးတော်မကြီးဦးဆိုင်ရင်တို့နာဘေးလေးချမ်းမှန်နဲ့သေးသေးစီတော့သူ့ဝတရားတဲ့အယောက်မပြေးဘူးလားပြေးပါဗျာဩပြေးလို့ဂိုင်းနဲ့လဲမှာတော့လေတရားဓမ္မတို့ဘယ်လိုတတ်နိုင်သေးလဲအဲ့ဒါကြောင့်ခင်ဗျားတို့အခုမလုပ်ဘဲနေတဲ့ပုဂ္ဂိုလ်များအခုဝါဒနာလို့
मैं बोल रहा हूँ यार मलूक जाए लोग मलूक है नहीं रे बकुमिया ओ यार किंगकुल में जीगा ना पीपी सामने भी अभी बुरे से मायने कर लेगी जिन सुबी कुल में जीगा मेरे मुझे वाह सामने रहने दो तेरे युसु वाला दिखा रहा हूँ सांबा में सांबा मैंने सही कहा कि जगह भी होती है नहीं तो तू सांब तीले मिनी रहो तो वहाँ लोग लोगों ने रहने जाने चले चाहे और तेरे तीले मिनी सांब रहो तो मैंने वहीं ना मिले जा भी कर तो वहाँ लोग लोगों ने रहने हो वहाँ कमियारी वाचन सांब तीले मिनी सांब तेरे कहाँ मिनी सांब ने सांब हम लाए सांब डाला मैं सांब ह แกรามะเลยไม่ถึงหมดจ้ะไม่สวยพ่อจันน่ะเตยอยู่สู้เหรอมรณะไม่ทุกข์ได้สังหูทุกข์ได้จ้ะแต่บัญชาพี่กะละให้เนเนยึดต่อสุบีกะละแม่เนี่ยบัญชาพี่ท้าจะแก่มาเนเนก็งาชอบพี่สุบีตั้วมาเอาจริงเค้าเรียกว่าเมียไม่สวยพ่อพี่ส่งนี่ได้เลยสรุปเตยซูไล่ไปละไม่ซูจักล่ะ ถ้าตั้งไว้แล้วอย่างพ่อเราไม่บ่าวอยู่ได้มาอยู่เค้าเรียกอลกานี่ล่ะอลกานี่ล่ะไม่บ่าวด่าเลยส่งดาบาลูกพ่อเยอะดาบาใช่ป่ะอลกานี่ล่ะอลกานี่ล่ะลักษณะฤดาฤดาส่งนี่ล่ะโอเคส่งไหนนาเวส่งไหนเปเวส่งไหนมันจะฉิดก็ได้มากะเลยรู้แล้วตัวเราเลิกสรายสากุลได้ไหนงามมาอเมียวๆกว่าหมอว่าได้ไอ้ฉิดจ้ะเนาะ ไอ้วาระนี่ลูกนี่ตึงกั่วก็ไปสมมุติว่ากูก็จะไปเป็ดต่อป้าก็มาเพ่นนี่တော့ตึงกั่วได้ครั้งเดียวเดียวไม่ใช่ไหนไม่ชุไหนตัดจ่ายให้แผ่จ่ายให้สู้บ้างตัวเราก็ลงไปสู้เลยสิแหละขึ้นไหนได้จ่ายเอ้อล่ะจ่ายได้การมาดิอลกานี่ล่ะหมูกูเอ้ยสร้างนี่ล่ะบาเนี่ยสร้างนี่โอ้ผมสร้างห้องไม่สร้างห้องเนี่ยโอ้ลงไปนี่น่ะไม่เอื้อล่ะ ก็จ่องนี่ล่ะหลุดทิ้งกว่าเลยไปซ่อมเตะได้ชัวร์ว่ะแต่การมาได้เสียกล้องนี่ล่ะคุณยังไม่จริงๆแล้วหมอบอกปีเลยนี่ล่ะโหเค้าเนี่ยรู้ด้วยโหมาตาลงหมอบอกอลกาจ่องนี่ล่ะก็หมูด่าฤาจ่องนี่ล่ะล่ะลุยๆอยู่มันก็เป็นจ่องนี่ลูกเสียได้ดีๆอนาคตเวสุบีพ่ออย่างเพชรไปแล้วบ่ป่าจ้ะการมาได้ดีไปก็ด้อยมาเป็นล่ะไม่ด้อยมาเป็นล่ะ อ๋อลูกตึงกั่วนี่ตลอดลูกตึงกั่วเนี่ยเวสรุปะเวตมีต้อไปจ้ะแล้วลูกอ่ะตึงกั่วแล้วตังหาเรียกแล้วกวยอ่ะกันนี่มันกั่วมาเลยสรุปยะดีอ่ะไอ้ตังหาเรียกตึงกั่วเนี่ยไก่จะเลยชินนะสการมะเรียกเวสยาเรียกสีตัวเตียต้องเอาไว้สรุปสยาเรียกแล้วลูกดีไก่ชุบอเมียวๆบ่เปลี่ยนนี่တော့กูก็ไปตึกเนี่ยลูกตึงกั่วเนี่ยไปกันแล้วเปลี่ยนถ้าเรียนสรุปสการมะฤดีจ้ะเลยเตียรุเตียเนี่ยอัธุชินนั้นเลยสรุปแล้วขึ้นไหนได้ ดีลงมาเพียงไหนเรียนด้อแหละกูจุมเนี่ยกูล่ะเออดกาธรรมะดาเพียงดีเบงงาเบยอ่ะช่างยะมั้ยเบยชินญาดีเบงงาเบยอ่ะบ่ได้ว่าช่างยะมั้ยเบยสรุปว่าเตชะจักได้เพียงมีนิกงชุบบ่แม้วินงานุปัตตนามโหกินดกาธรรมะฤดีใต้นี่ตนน่ะบ่เบยซ่อมกูเบยซ่อมนี่แหละสรุปว่าเตชะจัก ก็มีส่องมองไม่ส่องหรอกตะไคร้เนี่ยมีพี่กันว่าแตกก็เปลี่ยนเนาะตะไคร้ธรรมะเนี่ยเนาะไม่รู้แค่นี้เปลี่ยนนี้ตลอดเลยโอนี่ล่ะธรรมะไม่รู้เปลี่ยนรู้สรุปว่าส่องเนี่ยอ๋อเค้าเนี่ยว่าส่องเลยดีจ้ะนี่ว่าบ่ล่ะตะไคร้ธรรมะนี่เป็นน่ะเนาะส่องเลยดีเปลี่ยนนี่จ้ะพี่สรุปเอ็มมันไม่น่ะกูล่ะเอ้อเจ้าเหนื่อยแล้วพวกกูเนี่ยแล้วส่องนี่เลยจี้แล้วพวกกูเนี่ยแล้ว โอเวนาเวรีสร้างนี่เลยสรุปสร้างบ่มาสร้างบ่เลยกูไม่ช่วยสร้างบ่มาสร้างบ่มาอูยดาเรียนจังงานเพิ่นแม่ลูกดีหมดแล้วเนี่ยได้กระทั่งมานาเวรีไม่สร้างบ่ตบจักตะกอนนาเวรีเปลี่ยนแล้วนาเวรีก็แล้วเนี่ยไม่รู้เว้ยเนี่ยเปลี่ยนแล้วบ่สร้างกันน่ะบาดนี้อ๋อขึ้นมาพี่อะไรกันเนี่ยเราจะร้องกุมนี้สรุปไม่สรุป ชาวนาไม่ได้อะไรโดยเฉพาะยอมก็แน่ตาเวรแน่ตัวเนี่ยคุณเนี่ยคือบาเวรจ้องญาณน่ะรู้ยอเนี่ยธรรมะเนี่ยกระเนี่ยเราไม่ต้องหวงได้จ้องนี่ถ้าเวรมันมีอาการจ้องนี่ล่ะกระเนี่ยเราอไม่ก็ตู้ชื่อนี่ไปรู้กันมองสวยเลยว่าล่ะกันน่ะไปเวรเนี่ย
ลอดไปเนี่ยขายจ้าได้ขึ้นเพียงตะการะมาดิเนี่ยๆเนี่ยกวยไปดิก็ไม่ลาวนะลอดแล้วดิอะดิลาแล้วก็โลลงไหนได้อ่ะไอ้กวยไปเนี่ยกูเลยต้องนี่นะไม่ดูล่ะรู้มาล่ะกันไปอ่ะบ่แม่ชินจ้ะนอกจากแล้วดูเต็งก็ได้เวรสิมีตังค์เต็งก็ได้ไปก็เต็งไหนได้ไม่เต็งไหนมุล่ะเอ้ยการะมาดิกวยไปจนเสียได้กวยปุญญะระดาไปสรแล้วญ่มบ่รู้จักได้ล่ะรู้ได้อะไรอย่างดิเป็นงาไปอ่ะอนาคตไปสุบิอุปมาพะยาฮ้อไล่ เช่นล่ะแล้วเป็นสุราบ้างไม่รู้ไม่รู้แต่เปิดกูมาเบิ่งเอาไปสร้างมีแต่ปู่เบลุซุ่มเยอะๆอยู่ก็กระนั้นเราไม่รู้เลยนี่แหละปู่กูเนี่ยบาลุไม่จะบาลุอ๋อเค้ามีอะไรกันเลยก็จัญญะจะอย่าจะตัวไม่มีไม่มีนี่ซ้อแล้วตัวพูดดูก็ไม่มีอะไรนี่เนี่ยอย่าลุกกูมีขนาดเราบาซ้ําขนาดเราเปิ้ลซ้ํา ตัวเรียกจะไปกินอยู่ตะบะจ้ะ25บาทก็ไปเหมียเพียงบ่มีอย่างมาเข้าไปอย่างนี้พี่รอบาลงจ้ะคุณแม่รู้อ่ะเปียงน่ะห่อมันนี่บานะคุณแม่อยู่แค่นั้นเพียงอยู่แล้วครับคุณท่านอยู่แค่นั้นเพียงมันนี่บาผู้ว่าอยู่แค่นั้นเพียงเลยเด้อโตตอดน่ะอะไรอ่ะนะ25บาทก็ไปวินัยนี่ไว้เรียกจิ กูก็มามาลาแล้วจ้ะท่านน่ะกูเนวงกันมาแล้วบ่าซ่อมดีครับย่อกระเหมียรว่าพระญาติจะได้ลุกได้ดีตะบี้ดอกกูไรเนาะลุกได้ดีดีนี่เว้ยย่อพระญาติตั้วจังน่ะตั้วไปสุดท้องได้ขาจะสุดท้องได้พระญาติตั้วได้ขาจะกระเหมียรว่าณเซงก็ว่าโตไปกูไปไม่ตียังมาเข้าได้ดีเนี่ยพระญาติลุกไม่ต้องอย่างท่านน่ะกูว่าแล้วบ่าแล้ว พยายามมาตั้งไหนก็คือแม่เราไม่ชอบคุณจะมาว่าอะไรเจ๊ก็พยายามก็เลยจะมาพยายามจะมาดูพี่อาจีเนี่ยกูก็เรียนกันแล้วเวลาเราไม่ต้องชอบเลยพอเราอยู่ช่วยจีจันเนี่ยสระพอจะเอ้อเสรีก็ปีติการะนี่แหละค่ะเส้นได้อ๋อมาดิเสรีก็มีแต่ละตัวเราก็ไม่ลงแนวหรอกโอ้ไม่ชอบนี่จ้ะแล้วกูก็ไม่ไปแล้วพอจะ ဘုရားရေဘုရားရေလေးချိုးပြီးကြရေချိုးလုံးနှလုံးသွင်းပြီးဘူးဒါနောက်ဝင်တော့ဘုရားရှင်တို့သတိပဋ္ဌာန်ဆိုရရမလားသံဃာရိပတ်တာကျူရတာနေသံဃာနာဂါရီဟောတိဆိုတော့ဦးလဲလိုက်ခါလဲနှလုံးမနေနိုင်ဘူးသင်္ကြန်ဆိုနေကောဥစ္စာရကသာဝသံဃာသံဃာနာဂါရီဟောတိဆိုဘယ်ရှင်မျိုးမဟုတ်ရမှာဒီတတိရေချိုးဒီတဲ့ဦးလဲတဲ့ဒါကြီးမင်းပါလုံးနေတာတော့မေးလိုက်စမ်းပါဘယ်မှာဝေးဆောင်နေတာလို့ခန္ဓာ
ไม่ใช่มีได้เฉยๆกูโกกูเมไล่ซ้ําบ่าแม่นบ่าลงไม่ได้สการะมาดิแม่นบ่าลงเนี่ยอะไรก็ไม่เนาะไม่เห็นกันนะเวรพี่เท่าล่ะอ๋อแม่ไม่ได้นี่ล่ะตะคัตไม่ยุบกูไม่เห็นมั้งล่ะไม่ได้เหรอแม่เวรซ้ําม้องล่ะจ้องมาล่ะไม่ว่าล่ะจ้องมาเลยก็ไม่ได้ยุบล่ะกูก็มาเอ้กูไม่ได้กูติล่ะ บ่ยาดาเนี่ยกะมาดิไม่ต้องมองล่ะจ้องมาล่ะไม่ว่าล่ะจ้องมาเลยก็ไม่ได้สรุปขึ้นเพียงแค่เดี๋ยวเนาะเอ็งก็เลยเนี่ยเชิงกุมนี่เรียนรู้ขึ้นเพียงแล้วไม่บาลงนี่ล่ะไม่ได้จําบ่บาแล้วเสียจังบาเนี่ยกะมาว่าเตียนเนี่ยเชิงกุมนี่เรียนเหรอเรียนครับดาเมียว่าเตียนเนี่ยอยากจําเนี่ยเชิงกุมนี่เรียนเหรอเรียนครับโยกูก็มองเค้าเนี่ยว่านี่ละมัดตาไทยละมัดตาขึ้นนี่บ่าว่าล่ะ ကိုရေးကိုပါရာသေးသောင်းနေတာပဲလားသေးသောင်းပါဘုရားသောင်းကောင်းမဆောင်ပါဘုရားတကယ်သေးတာတော့မယ်ဆိုတော့ကြံကူပါအောင်ဒီဝေဒနာပြုတ်ပြင်ဘလောက်ကုန်ကုန်ကုစားပါအောင်လာပြန်ပြီသောင်းနေနေသေးတယ်သူကဟမ်အဲ့တော့ဒီလိုတရားတွေရှိရတယ်လေဒီလိုတော့မချဘူးဆိုတော့တော့မဆိုးရဘူးလားဆိုးပါဘူးဗျာဒါကြောင့်ဒီငယ်ဘယ်နေဘယ်ချိန်မှာအားရခွင့်လေးနေလိုက်နေလိုက် ညာနဲ့ခန္ဓာကိုယ်ဖြစ်ဖြစ်အနိစ္စကိုနှလုံးမသွင်းလို့ရှင်းငါးဝေးစောင့်နေတာလို့ဆုံးဖြတ်ချက်ချပါဘယ်လိုဆုံးဖြတ်ချက်ချလဲနာဝေးစောင့်နေတာလို့ဆုံးဖြတ်ချက်ချလိုက်သမ္မာဒဂါရမလို့ဩကျွတ်တော်ဖြင့်ခိုင်အေးလေးနေလိုက်တာပါပဲဦးအေးတာမဟုတ်ဘူးဆွေးနေတာသဘောကျလားခန္ဓာကြီးကဦးလေး
တန့်ပြီးဆွေးနေတာဆိုတာတော့ညံ့မလို့သေးတာအဲ့ဒါကြောင့်ဘုန်းကြီးတို့ဓမ္မတွေမှာကိုမိုက်တာကိုတည့်သိခဲ့ပါ့ဘယ်ဟာသိခဲ့ပါ့ဟောကိုမိုက်တာကိုသိခဲ့ဆုံးတဲ့ဓမ္မတွေဘုရားဟောတယ်နော်ပြီးတော့ကိုပုဂ္ဂိုလ်ဟာအဆုံးမဆက်ဆုံးတယ်ဓမ္မတွေဘယ်လိုမှကြမလဲကိုမိုက်တာရောကိုကိုအဆုံးမမှာဘယ်လိုခက်ဆုံးလဲအတ္တဟိကိရဒုက္ခမောဓမ္မဝရပါဠိတော်ကအတ္တဟိအတ္တဟိဟောမိမိကိုယ်ဒီတိုင်းဒုက္ခရောကိရသူတော်ကဲပုံလွန်တိတ်ဆုံးမဆက်ပြီးဟောတိဖြစ်သဘောကျဆုံးမခက်ဆုံးဘယ်လိုလဲတော့ဒီဒုက္ခရရင်ဆိုရင်ဟင်းဆိုလာပြီချင်းဥက္ကမောငြိမ်တော့သွားခင်ဗျားတို့ကငြိမ်ရလားငြိမ်ပါဘာဖြစ်လို့လဲမကွာသတို့ကဲလိမ့်မိဗလားဒါဘယ်လိုဟာဆုံးမခက်ဆုံးပါလိမ့်အဲသဗ္ဗိဉ္စဉဏ်တော်ကြီးနဲ့ကြည့်လိုက်တဲ့အခါကျတော့မှဆုံးမကိုယ့်ကိုယ်ကိုခက်ဆုံးရှင်းကြလားခက်လို့ပေါ်တရားတော်မှာတော့အိုးဝေးမဆောင်နိုင်နဲ့စောင့်နေတာလဲဘာဖြစ်လို့ပါလဲဆုံးမခက်လို့စောင့်နေနာဝေးမဆောင်နိုင်နဲ့စောင့်နေတာရောဆုံးမခက်လို့စောင့်နေတာဆိုတာသိကြကြသိပြီစောင့်နေတာရောဆုံးမခက်လို့စောင့်နေတာဆုံးမကလွန်နေခြင်းဖြင့်ကဲဒီဒီလေးနေပြီကမြန်မာလောက်ကတော့မသေးရဟနေရအောင်ဆိုပြီးမြန်မာမလုပ်ပြီဘူးလားလုပ်ပါဘူး gain ဒါပြန်အဆုံးမခက်ဆုံးဘယ်လိုပါလဲရှင်းရအဲ့တော့ဒီကမ္ဘာကြီးတွေကရှိမူပြောင်းရအောင်လို့နော်အဲဒီလေးတွေဒါပြန်လင်မယင်းကျေးကိုပြပါတော့ထိုက်တန်တော့တော့မိဘဝတရားတော့ပြပါပါကိုယ့်ကိုယ်အဆုံးမကိုကြံသေးတယ်ဆိုပြီးကလည်းကိုယ့်ရဲ့ကိုယ်လုံးကြတယ်မှာမှန်ပါဗျာရှင်းမလားကလေးတွေကလူသားမျိုးတွေမလိမ်မာသေးလို့အပြောမတတ်သုံးမတတ်နင်းမတတ်ဓမ္မတတ်နဲ့ခက်လိုက်တာလို့သူများပြစ်တာသွားမြင်နေတယ်ကိုယ်ကိုယ်တော်လုံးမလုပ်ဖဲနဲ့ဒကာဓမ္မတွေအိုဝင်းနာပဲစောင့်နေတာတော့ကိုယ်ဆုံးမခက်တာတော့ဘယ်သူမှမသိလိုက်တယ်လို့ဆိုရပါလားကဲယနေ့ကစပြီးပြီဒကာဓမ္မတို့ဘယ်သူကိုဆုံးမဖို့အရေးကြီးထားရမလဲမဆုံးမရင်သူကဘာစောင့်နေတာလဲဝိညာဉ်ပဲစောင့်ဘူဝေနာဝေသေဝေလူသိင်ွယ်ရပေသံဃာသိင်ွယ်ရပေဒါတွေအကုန်စောင့်ပါသဘောကျလားဘူဝေနာဝေသေဝေတနည်းအားဖြင့်ငါ့မခေါင်းပါတဲ့ဘေးကသူစောင့်တယ်သဘောကျငါ့မခေါင်းပါတဲ့ဘေးကတော့ကြာလာချင်းငါပြလိုက်တာဘူးအဲ့ဒါပဲအဲ့ဒီငါ့မခေါင်းပါတဲ့ဘေးစောင့်လိုက်သံဃာသိင်ွယ်လူသိင်ွယ်ရပေစောင့်လိုက်သူကမလို့ဖြစ်တဲ့ပဲဒီမသွားလားအမှန်တမ်းမဆိုးရဘူး။ဒါရင်ဒါရင်ဒကာဓမ္မတွေခင်ဗျားတို့စောင့်လာတာဘယ်လောက်ကြာကြ။တာလျံနဲ့များစောင့်လာတာကုရတိနဲ့မလိမ်မာလေးကစောင့်မုန်းပဲဆိုလို့ချင်းလွယ်ပါ့။ကဲယနေ့ကစမူပညာဆိုတော့မင်းဆုံးရချက်ချမ်းယနေ့ကစပြီးမူပညာပါတော့ဆိုတာဦးဇင်းတို့ဘုန်းကြီးတို့ဒကာဓမ္မတွေယဉ်ကျေးတဲ့ယဉ်ကျေးအောင်လို့ဆုံးပါပါတယ်ဆိုတာသဘောကျကြ။ဘုန်းကြီးကသုံးမတာလားတရားဓမ္မတွေဖယားကပဲဒီငယ်ငါးပါးရှိတာကိုမင်းတော့သွားကောင်းလို့မလုပ်ရင်စောင့်နေတယ်လို့ပြောတာလားရှင်းပြီနော်ခဲတာဖြင့်ဘုကမောလို့လို့ပြန်ဒီဘေးတွေသိပြီနော်ဘေးတွေသိတဲ့အခါကျတော့လုံးလို့ပြပါစုတဲ့သတ္တဝါစာဝိဇ္ဇာတဏ္ဍကသုပိကလားဝိဇ္ဇာသင်္ခါရကြောင့်ခန္ဓာဖြစ်လာရခန္ဓာကဘာဖြစ်ပါလိမ့်ဟောပြင်သောကရဘုံဆိုတော့ခန္ဓာ၅ပါးဖြစ်နော်ပြေသောကရဘုံဆိုတော့ခန္ဓာ၅ပါးကဖြစ်တယ်ဝိဇ္ဇာသင်္ခါရကြောင့်ခန္ဓာ၅ပါးဖြစ်တယ်လူမရကြတော့ခန္ဓာ၅ပါးနောက်ကနေပြီးတော့ဝိဇ္ဇာသင်္ခါရဝိဇ္ဇာသင်္ခါရလာပြန်တယ်သဘောကျလူမရကြတော့ဘာလာပြန်လဲဩဝိဇ္ဇာသင်္ခါရကြောင့်ဒုက္ခသစ္စာခန္ဓာကြီးဖြစ်ဒုက္ခသစ္စာခန္ဓာကြီးဖြစ်ပြီးကလည်းတင်းမရိညာနဲ့ဒုက္ခသစ္စာခန္ဓာဖြစ်ကြောင်းပြတဲ့ဝိဇ္ဇာတဏဝိဇ္ဇာသင်္ခါရပြန်အထုတ်မထုတ်ဘူးလားသောကတဲ့သောလိုက်တဲ့ခိုင်လာဒီဘက်ဘာရမယ်ထင်ကြခန္ဓာငါးပါးဘာသစ္စာတရားပါဩဒီပုဂ္ဂိုလ်တွေတွေ့ခက်ပါသေးတယ်ဆိုတာပေါ်လာတယ်ပေါ်လာလို့လားအဝိဇ္ဇာသင်္ခါရကြောင့်ဥက္ကမောင်းကြီးပါဖြစ်ကြပါလိမ့်ခန္ဓာငါးပါးဘာသစ္စာတရားပါလိမ့်ဩတရားဓမ္မကခန္ဓာငါးပါးဒုက္ခသစ္စာတရားလို့ဘုန်းကြီးကဟောခြင်းလို့ဟောတာမဟုတ်ပါဘူးဘုရားကဟောခြင်းလို့ဟောတာမဟုတ်ပါဘူးသူကသူ့ထဲမှာဇာတိကလာတော့ကြောင့်ဇာတိကတက်လာတဲ့ခန္ဓာဖြစ်သောကြောင့်ဇာတိကလည်းဒုက္ခဖြစ်သွားတယ်။ရင်းကျက်တဲ့ဇရာကဒီတဲ့အနာရိယပါလာလို့ဇာတိကရောဒီတဲ့ပေရတဲ့အစိတ်တွေကလည်းပါလာလို့
मरना भी देखा देशा गले पारे जाने निकाना जी अपा देशा वाले देखा देशा जी बिरुद्धी राम नहीं पाले वही जाने देना तंकारा रिगा दी राम नहीं देखो खनंगा वाया बिरकाला देखा देशा मामा भी बिहान दो निकाना जी को मदी रहा वही जगा कोको को बियां को मदी रहा वही जगा उसके मामला जाने मदी रहा खेमिया ने रे कोको बाप बिहान मारिया मारे वही जाने वही जाने तो ना बिहान मारा तू का रहा बिहान निकाना जी जाओ मो ये निकाना जी को मदी रहा वही जाने केंद्र रहे तो ना जाओ नौ खाना सुरे खनंगा वा मौसम लाइन दो गावा मलाया ดาเปญแก่เรามารู้ดีเมียรู้จักดีเปญป่าวรู้จักดีเมียรู้จักเออไว้จักนานเมียรู้จักคันดาทุกข์ทิศาเป็นนี้ป่าวล่ะทุกข์มองป่าวป่าวล่ะคันดาทุกข์ทิศาเป็นนี้ป่าวล่ะบาเรียนปี้ว่าเลยน้องก็แก้ไขได้ไอ้จ้ะเราไว้จักในตนาเปลี่ยนปี้ดาริก็เมียรู้จักดีบาเรียนเนี่ยป่าวมาว่ะดิ ခန္ဓာငါးပါးဒုက္ခသစ္စာတရားပဲပေါက်ပွားလာတယ်ဆိုတာမသိကြဘူးလားဩတာလူမိုက်လမ်းရင်းမိကြဘရိလမ်းကြမှာဒိုင်းတရားဓမ္မတွေလူမိုက်လမ်းကြင်ဆိုတာဒီဘုရားသင်္ကာရကြောင့်ခန္ဓာငါးပါးဒုက္ခသစ္စာတရားကြီးပေါက်ပွားလာပါတယ်ရှင်းကြခန္ဓာငါးပါးနဲ့ပေးချာရှိဒုက္ခသစ္စာသူတည်းမှာဇာတိကဘောမဆောက်ဘူးလားဇာတိပြီးဒုက္ခသစ္စာသူတည်းရှိတယ်သရဝိဒုက္ခသစ္စာ ญาติบิดุกขะทิสสาอนาถะเปิสสมชื่อมรณะบิดุกขะทิสสาอ๋อวิสสาติงคาระอย่างทิสสาทุกขะทิสสาขันธ์5นี้ปอกล่ะเด้อุคคมองยะติงคาระ5นี้ก็หลุไม่มาတော့บาเรเนี่ยตีล่ะเปลี่ยนมาเลยเนี่ยวิสสาในตนาตีมีเบาะจะเปลี่ยนเนี่ยจะเปลี่ยนတော့บาเรเนี่ยป่าวมั้ยทิ้งจะบาเรเนี่ย ခန္ဓာငါးပါးဒုက္ခသစ္စာတရားပဲပြန်ပေါ်ပွားအောင်မယ်ဆိုလို့ရှိရင်ဒကာဓမ္မတွေဒီဘဝဒီသာသမီကျွန်ခံဟိုဘဝကြတော့ဒီဘဝဒီလိန်ကျွန်ခံဟိုဘဝကြတော့ဒကာဓမ္မတွေဒီဘဝဒီကံမကြီးကျွန်ခံနှုတ်ခမရကကျွန်စားကြည့်ခဲနေတယ်ဆိုရင်လည်းလောဘဒါကြောင့်ဝိနာဝိနေပဲဒကာဓမ္မတွေချိန်ကုန်ဒေါ်ရင်ရောဝိနာဝိနေချိန်ကုန်ဆိုတော့ဒီကံအကြီးရ ဒုက္ခလမ်းကိုမှတပါတခြားလမ်းကိုမတွေ့တော့ပါလားပေါ်ကြဒါရင်ဒါဖြင့်လူလင်မနဲ့လူမိုက်ပါထူးတုံဆိုတော့ဥက္ကမောင်ဒီကြည့်ပါတဲ့အဝိဇ္ဇာတဏှာမလာပဲနဲ့မက္ကတေဟုဝိဇ္ဇာနဲ့အာလောဘလာတယ်ကျက်လူမိုက်တုံးကတာဒီနေရာပါတဲ့ဗျာလူလင်မကြတော့ ဝိဇ္ဇာနဲ့အာလောဘလာတယ်ဆိုတော့မသိကြဘူးလားဩအတုကြတယ်ဒီကမှာခန္ဓာဝင်ပေါက်ဆက်ရှိသေးတယ်ဘာလဲကံမောင်းလေးကြုံတပေါက်ဖြစ်เสียတော့သိကြကြဩဒါဖြင့်တို့တွေကလို့ရှိရင်လူလင်မှာဖြစ်ခြင်းလို့ရှိရင်ဒီခန္ဓာကြီးကဝိဇ္ဇာနဲ့အာလောဘကြီးပြီးမှသာလဲလူရာကြီးပြီးတော့မယ်ဆိုတာပေါ်ကြပါလားပေါ်ပါဗျာဘာကြီးပြီးရမလဲအဲမဂ်ရင်ဒီမှာကိစ္စပြီးတော့မယ်ဟုတ်လားဗျာရှင်းကြပါလား ဒဂရမတို့ဘာဒီဒီမှာကိစ္စပြီးကြမလဲဒါဖြင့်ဒီအချိန်မှာဒီဆရာသမားတွေနဲ့ဒီသာသနာကျုံတုံးကိုဒီပြောဒီပြောရင်းတာနော်နောက်ကြတော့ကိုညာနေနဲ့ပေါ်မှာမဟုတ်ဘူးပြောပေးမဲ့ဘာသာကြီးကလည်းပြောတော့မယ်ဆိုတာကလည်းသိမွေးကြတော့ပါဘူးဘာသာကကြမ်းနေပြန်တယ်ကိုကအသေးဆုံးကိုယ်ရပါတယ်ရှိပါသေးတယ်မရှိဘူးလားရှိပါတယ်အဲ့ဒါကြောင့်ခွန်ကြီးတို့ဒဂရမတွေယခုအချိန်ဒီအစာလိုက်ကြည့်ကြတော့အရွ
Tak jauh ni, no? Woi, lari dia malu semula. Dah ini dah biar lu jawab tu. Sekarang mana? Di kanan ni mah? Tadi bilang di mana? Kuala itu. Tadi kanan ngawal mana? Tadi bilang di kuala itu. Lewa macam siapa tu? Yang nang kuala itu, nawa macam siapa tu? Tadi saya yang nang buat kerja. Anissa ni kuala itu kerja rosian. Cepu lah siapa tu? Anissa ni kuala itu siapa tu? Cepu esido. Tapi ni dia lama siapa mahu? Baju jam. Siapa tu lama siapa? Wenai siapa tu? Sipir. Saya siapa tu? Kerana ni kan siapa tu? Kerana maru di dalam dia ni ada. Kami ada. Wenai dia macam siapa?
ဒီတယ်လဲချုံပြီးပေးကြမရှိတယ်ဟိုဒါမှမရှိလို့ရှင်အဲ့နေမရှိတယ်ဝိနာပဲပေးစမ်းမရှိတယ်ရင်းပြီလားကဲဒါပြန်ကာရမရေဒီလိုယူကြည့်လို့ကြတယ်နော်ကဲဒါပြန်ဥတ္တမကြီးမနေ့ကဝိနာမှာသစ္စာညာမပြောခဲ့ရတယ်ကိစ္စညာမပြောခဲ့ရဘူးနော်မနေ့ကဝိနာပဲညာပြောခဲ့ကိစ္စညာမပြောခဲ့ရဘူးကဲဒါကတော့မဟုတ်ရှင်းပြီလား เวรณาชื่อว่าฐานะนี่ตู้เต็นแจ้งชื่อฐานะนี่ตะคอกก็เปล่าจ๋าเนาะเมียลงเนี่ยเมียนดาภาเวรณาเลยนะเร่นจ้าดาเลยกูดิเอ้พระยาบอมมาซ้อดาตอกดาเลยกูดิเอ้อบ่เร่นบ่เร่นดาอุปกะเวรณาเลยอ่ะดิตู้เมียนเนี่ยตู้ดิเลิกกูโซเรอุษาดาบ่เร่นบ่เร่นอุปกะเวรณานี่เต็นแจ้งชื่อดาไม่ သင်္ကြန်ဆိုတာဒီနေရာမှုဒီနေရာသေးတာသင်္ကြန်ဆိုတာဘာပါလဲဒီနေရာမှုဒီနေရာသေးတာသင်္ကြန်ကိုခေါ်ရတယ်နော်ဒါပြင်ဥပက္ခဝေနာလေးနေရာတော့သိသွားပြီတဲ့ကိုယ်ပေါ်ကြလာတာတခါကြေခံထားတဲ့အခါဒုက္ခဝေနာပေါ်ဒီလိုလုံးမှာသူပေါ်ကြနေနေရာပေါ်အဲ့ဒါဒုက္ခဝေနာကြီးသင်္ကြန်ကဥက္ကမဝေနေရာပါလေဘုလုံးဆိုကြပါသူပေါ်ကြနေနေရာပေါ်လိမ့်မယ်နော် ทุกขเวทนาเวทนาก็ว่าดิเนี่ยปัจจันเนี่ยก็ตะโกลงสงแม่เลยกระหม่าโหจนเนี่ยก็ปอดป่ะเนาะปอไหนเนี่ยฐานะก็เปาะป่ะดิทุกขเวทนาสุดาเลยกระหม่าดิตะโกลงมันหมดป่ะเออทุกขเวทนานี้มวยฐานะเตยฐานะสุดาก็ตีป่ะตีป่ะทุกขเวทนามวยฐานะเตยฐานะก็ตีป่ะกูก็บ่เปียยิ้มไม่จ๊ะ ဒါလေးကိုကိုမြတ်ရှိတော်ဥဇာယံတို့သူနေရာနဲ့သူသိမှသာလေနဲ့သင်္ချိုင်းအတုကအရှုမှန်လို့ပေါ့ဗျာအတုကရှိရအောင်ညာလက်မှာအတုကရှုဖြစ်တယ်လို့ပေါ့ဗျာဒီမှာလဲသူအနိစ္စရှိတဲ့နေရာကိုအနိစ္စညာနဲ့တက်ပြီမှအနိစ္စမိတော့မှာပေါ့အနိစ္စရှိတဲ့နေရာညာလက်တော့မတက်လို့ရှိရင်မိကြပါဘူးအဲဒါကြောင့်လေတရားဌာနအနိစ္စနေရာလေးကိုလေ ရှင်ဥစွာရှင်းလင်းပြီးပြောနေသေးတယ်ဆိုတာလဲဥက္ကမောင်မပြင်းနဲ့မှတ်ရတယ်မယ်မှတ်တယ်မလားခဲရဲရမတို့နားနေရနားလဲပါဘူးဒုက္ခဝေဒနာချမ်းသာတဲ့ဝေဒနာတို့ကဘောတော့နော်ဒုက္ခဝေဒနာပေါ်ရင်အဲပေါ်ရဖို့ကြွတုကလိုက်ရတယ်မယ်ခဲတခါပြောလိုက်ပါဦးနဲ့ပေါ်မလားကဝေဒနာဆိုတော့ဝန်တာတယ်ဆိုတာခင်ဗျားတို့ဝန်နေတာ အဲ့ဒါအားရောက်သူ့ပေါ်မှာဝန်တာတဲ့စိတ်လေးပေါ်တော့အော်ပေါ်မလားတာရေကဝန်တာတာရေကဝန်ထဲမှာဖြစ်ပြီးဝန်ထဲမှာပြတ်ဖို့ပဲလို့နေရာလေးမှတ်ထားလို့ရှင်သုဒ္ဓေါမနာသာဖြစ်လိုက်တာဆိုတာဘာမှမရှိဘူးလားရှိပါတယ်အဲဒေါမနာသာဝေဒနာကလည်းအတူတူပဲတကယ်တော့ဝန်ထဲမှာဖြစ်ပြီးတော့ဝန်ထဲမှာပြတ်သူတို့ပြည့်ပြည့်ရှိမှကြတယ်ဆိုဝန်ထဲညံခဲ့ရရှင်းကြလားဒါကဝန်ထဲမှာလည်းဥပ္ပ
ဒုက္ခဝေဒနာဒုက္ခပေါင်းလိုက်ခဲ့ကြဒုက္ခဝေဒနာဥပေက္ခာရိထပေါင်းလိုက်တော့ဝေဒနာသုံးမျိုးပဲရှိပါရှင်းဝေဒနာဘယ်မျိုးရှိပါအဲဘောရဒနာနဲ့ခန္ဓာတွေပြောလိုက်တော့ခုနကဘုန်းကြီးပြောရတဲ့နားလည်ထားရတော့ပေါ့ချုံလိုက်တဲ့အခါကျဝေဒနာဘယ်မျိုးရှိဒုက္ခဝေဒနာဒုက္ခဝေဒနာဥပေက္ခာဝေဒနာဘယ်မျိုးပါခန္ဓာကိုယ်ထဲမှာဒါပြန်ဒီဝေဒနာသုံးမျိုးတခုကိုမြဲရှိဥပမာရေတခု
ခုခုရှိရမယ်ဆိုတော့ဘယ်ချိန်လည်းညှို့ထို့ထို့ဝေဒနာကင်းကြလဲဘယ်ချိန်ခန္ဓာကိုယ်လည်းညှို့ထို့ထို့ဝေဒနာကင်းကြပါရဲ့လားဩော်ဒါဖြင့်ဒီကရမတွေအန္တရာယ်ကင်းလို့ဝေရှင်းကြရဲ့လားလို့မေးရင်မင်းတို့ပြောကြအန္တရာယ်မကင်းပါဝေဒနာတွေနဲ့ဒကာဓမ္မတွေဘာတွေနဲ့နေကြရဝေဒနာတွေနဲ့နေကြလို့ပေါ့ဒကာဓမ္မတွေကိုစဉ်းစားကြည့်ပါလားတရားနာတာနိုင်သုံးမှတော့ရှိပြီပဲထားပါတော့ဝေဒနာထတာနဲ့ခုနေရာလေးစောင်းလိုက်ဒီနေရာလေးပြောင်းလိုက်လက်ကလေးငြိမ်ငြိမ်ဝင်နေလို့ဟိုဖြောက်လိုက်ရဒီဖြောက်လိုက်ရဟိုတယ်လေးဆွဲချုံလိုက်ရဒီတယ်လေးဆွဲခွာလိုက်ရမလာဘူးဟာဒကာဓမ္မတွေငြိမ်ငြိမ်နေစမ်းပါဘာဖြစ်လို့တော့မင်းဝေဒနာကြွလို့ဗျာဘယ်လိုဆိုကြပါဒါပဲဘဒုမဉာဏ်ဉာဏ်မနေနိုင်ဘူးရင်းမကြလားဘာဖြစ်လို့တော့လုံးလုံးမေရဝေဒနာလဲရင်းလို့ခရားရှင်းကြဘာဖြစ်ကြတာလဲမေရတရားတော်မှရရတောင်ကြီးခက်ခါခက်ခါနဲ့ကျွတ်တော်တော်အန္တရာယ်ကင်းမကင်းလို့ခါနေတာသိရကန်းနဲ့မကင်းလို့ခါနေတာမဟုတ်လားအဲ့တဲ့ဒုက္ခဝေဒနာရောက်နေတာနဲ့ရတောင်ခက်ရတယ်ကျွတ်တော်ဒီလိုနေနေကတော်လေးရဲ့ဟာဒီလိုမနေနိုင်လို့ခါနေတာကြီးဘယ်နဲ့ဖြစ်နေတာရိပ်မိကြဗလားဒီနာနေပြီဟိုနာခါတယ်ဘောင်တော်ကျဟိုနာခဏသွားလိုက်မယ်လူတော့ကြမ်းပါပါတယ်ဖေးကြမ်းမှာမလို့ဒကာဓမ္မကဥဒိသွားခြင်းနဲ့ဝေဒနာပေါ်နေကျင်ငယ်ဆင်းခြင်းနဲ့ဝေဒနာပေါ်နေဆင်းပါဦးနဲ့ကျုပ်ကလည်းကြမ်းလက်ကြမ်းပါပါတယ်တော့မလွဲတော့တယ်လေးရှိနေတယ်မကြမ်းပါလားမကြမ်းပါလားပြောပြောပါမကြမ်းပါလားဆိုတာသိကြဗလားတဲ့ကြတိရတယ်နဲ့ပဲတော့ကြာကြတော့ခေါ်ပြီးကပိလေးတော့ကြောင်လို့ဆာလုံးကုန်ကြရအောင်လေဒီချိန်လွန်သွားပြီဆိုတော့နေကောင်းအောင်စောင်းနေတာနော်နေကောင်းအောင်ပြောလိုက်သေးဘူးဟိုဝေဒနာရောက်တယ်သူသိမှမသိပဲနေကောင်းတော့မကောင်းလို့စားရတာလားသဘောကျကြလားကောင်းလို့စားရတာလားမကောင်းလို့စားရမကောင်းလို့ပေါ့ဆာနာပေါ့လားလို့ဆာနာကိုကုရတယ်အလုပ်ကြီးတစ်ခုပဲဒါကောင်းအောင်စားနိုင်ကြတာမင်းမင်းလေးစားရတယ်ကမှများတော့လောကချော်လိုက်သေးတကယ်ကိုခက်တယ်ဒကာရမရှင်းမလားအဲ့ဒါဒီကမလူဝေဒနာကင်းတော့ဘူးအိမ်ကရှေးခုပြီလာခဲ့ကြရတာဟုတ်ကဲ့လားတချို့ပြန်မကူကြရမယ်နော်တချို့ပြန်မကူကမဓမ္မကမကြရသေးဘူးရင်းပြီလားတချို့ကြတယ်ခုပြီလာခဲ့ရတယ်ဥက္ကမကြီးခုပြီကလားအဲ့ဒါကြောင့်ဘယ်ခါမှဝေဒနာမကင်းဘူးဆိုတာဒကာဓမ္မတွေသိကြပါလားသိပါပါအဲ့တော့အဲ့ဒီဝေဒနာလေးတွေကဒကာဓမ္မတွေကဘိုင်းမိုင်းလဲမှဝေဒနာဆိုတာခွေးသည့်ဝဲသည့်ဝေဒနာလို့မှတ်တာသဘောကျမနှံ့တာလားဥစ္စာမခွေးရဲ့အော်နေတာအော်ဝေဒနာအဲ့ဒီကြောင့်မှကျုပ်လည်းဝေဒနာရောက်နေလို့ကဲကြပါအောင်ယူကြပါအောင်ဆိုတော့အော်တဲ့ကတော့ကပ်ပါသေးတယ်ဥပဒနာရှိလို့ရတဲ့ဝေဒနာလားအနာဝေးဆောင်မှုအနာတွေ့တာလားအနာဝိသောက်လို့နာတွေ့တာဒကာဓမ္မတွေလိုရမဟုတ်ဘူးနော်အဲ့တော့ညာနဲ့ရှိရမှာဝေဒနာကဆာရင်ဆာတဲ့နေရာမှာဒေါမနကဝေဒနာပေါ်တယ်ဘုန်းကြီးကဟာလာပြီဇမပြီစိတ်ထဲမှာဖြစ်လာဒေါမနကလည်းမကြက်နိုင်သေးချက်တဲ့လူကလည်းအဲခဏနေနေဆိုဘယ်လိုများဖြစ်လာကြလဲအဲ့ဒါဘာလို့วะဒေါမနကဝေဒနာကိုဒကာဓမ္မဖြစ်ဖြစ်ရှိရမှာဒီဝေဒနာမရှိလိုက်လို့ရှင်ဒေါမနကဝေဒနာမရှိလိုက်လို့ရှင်သောကကျုပ်တော့မစားရကျုပ်ကလေနာရက်တယ်လာလေးပေါက်တာမလာဘူးလားပေါက်တာလာပြီဆိုတော့ဘဝကြကျုပ်ပြန်ငုံများငုံကျင်တယ်ဆိုမြေဒုက္ခဒုက္ခလာသေးမလာဘူးလားလာလားအပေါက်ကပရိဒေဝပူရလဲလှဲ့ခြင်းနဲ့သဘောလေးမလာဘူးလားဒီဒီလိုဖြင့်ခဲရကြီးရဲ့ဆိုတော့ဒေါမနကောဒါရယကာလမတို့ဒုက္ခသောကပရိဒေဝဒုက္ခဒေါမနကဥပါယကဆိုတာလည်းမလာဘူးလားအဲ့ဒါဒုက္ခဝေဒနာဖြစ်ပြမရှိလို့ခင်ဗျားတို့အပယ်သွားတော့မလို့တမ်းလိုက်ဓမ္မမကြရတာဓမ္မမကြရတဲ့ဒီအပယ်သွားပါတော့ဒီနေ့ပဲမရောက်ဘူးလားရောက်ဒီတည်းချင်းမှမသိလို့ဖြစ်တဲ့ဝိဇ္ဇာကပါပြီးသားမနေဘူးဒါပြဝိဇ္ဇာဖြစ်ပြသင်္ခါရဖြစ်ပြပဲလေးပါရောက်လိုက်ရှိတယ်တကယ်ကိုပါရှိသေးရဒါပြင်ခင်ဗျားတို့ဓမ္မမကြရတာဒီသူ့ပြင်စိတ်များဖြစ်ပါဘောလို့ပြမနေနဲ့အပယ်သွားတာရင်းမိမလားဒါပြင်ထာလောင်းလာတဲ့ဒေါမနကဖြစ်လဲဘာလို့ကြဝန်းနဲ့ရှုနော်မျက်လုံးကထာတာမဟုတ်ဘူးခင်ဗျာဝန်းနဲ့ကထာတာဝန်းနဲ့ကဒေါမနကဖြစ်တာမဟုတ်ဘယ်ရှုရမရှုလို့ရှိရင်လောကပရိဒေဝဒုက္ခဒေါမနကဥပါယတာအဝိဇ္ဇာသင်္ခါရ
ลามนามลาตันเตยอดอกจอกมันตัวได้อยู่ล่ะเออจะตัวทําไมซ่าล่ะจุบินเสียไม่เป็ดบ่าก็ตะชุ่มเยอะอย่างรู้ครับคือมาทําไมล่ะเค้าเนี่ยอะไรเปลี่ยนอะไรกันเนี่ยมันนี่ว่ามันเสียได้สิทธิ์เนี่ยมันน่ะเพชรบ่าดอกละตันเพชรบ่าเพชรเนี่ยก็จะแล้วก็ดอกละตันเพชรเนี่ยกูดอกละตันกูไม่ชุ่มไม่ไล่ได้ขาจะเลยเพียงเพชรบ่ามาแล้วขานากูนี่อ่ะยกติกูเป็ดไปยังไม่ชุ่มล่ะ ဒီစိတ်တွေကလည်းအပင်မဟုတ်ဘူးလားဒါဝေဒနာမနိုင်တဲ့အတွက်ရှင်းရမယ်ဒါဖြင့်ဆာလောင်တိုင်းဆာလောင်တိုင်းပါလို့ပါဖြစ်ပါဘူးတပည့်ရပြီနော်ဆာလောင်ရင်ဖြစ်ဖြစ်ရှိပါလိမ့်မယ်ဆိုတာပေါ်လာရပါပါဘောနာတော့ဝင်တာပေါ်တပည့်ရဆာလောင်တော့မကြက်ခင်ဘာဖြစ်ကြဒါကဆာလောင်ပြီးဒီကလာလာပြန်တဲ့အခါကျတော့ရှင်းရင်သမင်းလေးဆာလာလို့ကျုပ်ဆာရစိတ်ကလေးရှိလာတော့အရင်ကသမင်းစားကြတဲ့စိတ်
တချက်အဲ့ဒီပုဂ္ဂိုလ်ကြတော့ဘောမနာကလာတယ်။ဘောမနာကဝမ်းနဲ့မလာလေဘူးလား။အဲ့ဒါဘာလို့ကအကယ်၍ဘောမနာကမရှိမိလို့ရှင်မင်းစားလို့သဘောကျတယ်ဆိုတဲ့တဏှာဥပါဒံအင်းကာယကံဝစီကံနဲ့သမန်းလုံးကြီးကြီးလွေးတာတွေမလာဘူးလားလာတော့ကာမဘဝဖြစ်ကြဘွားပါဘူးဘောဗျာသမန်းဆိုင်တာပဲရောက်ရောရိပ်ပြီလားသမန်းဆိုင်တာပဲရောက်သွားဘယ်တော့သမန်းမကျက်လို့လည်းပဲတစ်ခါရောက်ခဲ့ဘူးအခုသမန်းစားလို့မိန်နာနဲ့လည်းပဲရောက်သွားကြတယ်ဩခင်ဗျားတို့သမန်းစားတာသနာရီယာကြီးပါလားအပြင်းမျိုးနေတာဒီလိုပဲမကြောက်လဲကြလားသိသိချာချာစဉ်းစားမှာတော့ဥက္ကမောင်းဒါကသဘောပါတယ်တရားဆိုတော့ဦးဟာရိပ်မိရတာရိပ်မိပါဘုရားဟောတယ်နိုင်ဒီစိတ်စဉ်တန်းကလောဘပါမလောတော့ဒီတိုင်းချုပ်ပြရမှာဒါကဒီခန္ဓာဒီခန္ဓာဒီခန္ဓာပြီးဒီခန္ဓာရမှာဘုရားဘာကြခန္ဓာတွေတတ်မတော်ဘူးလားဟောတာကတဏ္ဍာသင်္ခါရခန္ဓာဥပါဒံသင်္ခါရခန္ဓာဟောကံသင်္ခါရခန္ဓာဟောဒီခန္ဓာတွေခန္ဓာတွေတန်းတန်းမတော်ဘူးလားဟောခန္ဓာတန်းပြီးဒီခန္ဓာသူစုတည်နေသေးတယ်ကဘယ်ခန္ဓာမပေါ်ဘူးလားခန္ဓာအချက်ပြသေးရလားဒါဖြင့်ဒုက္ခတန်းသွားတယ်ရှင်းမလားအဲ့တော့သမင်းစားလို့ကောင်းတဲ့သဘောရရတယ်တရားဓမ္မတွေမဆိုးရဘူးလားဟုတ်ပါဘူးအိုးသူဖြင့်မိန်နာနဲ့ဘေးကပုဂ္ဂိုလ်ဝန္တာတရားတစ်မျိုးစားတဲ့ပုဂ္ဂိုလ်ပြုံးတရားတစ်မျိုးဆိုမြောက်ဆုံးဖြုံသွားမှချိန်ညာရေးကြည့်လားသဘောပါကြမလားအဲ့ဒါခင်ဗျားတို့ကလည်းအဲ့ကံတော့ဘုရားဟိုကလည်းလောကကောင်းလို့ဗျာအခုကမှဒီလိုမှမပြောလို့ရှင်တဲ့လောကကြီးကလုံလောက်ပဲသွားကြမရှိဘူးအတော်ကဆိုးရဘူးလားအဲ့ဒါညံရမှာနော်အဲ့ဒါတယောက်သေးစားတယောက်သေးနေတယောက်သေးစိတ်ကူတယောက်သေးကမှန်းရှုတာကောင်းတယ်ဆိုတော့မပေါ်သေးဘူးဒါလောကမလုပ်ရင်လည်းလောကကြီးကတော်ပါ့မလားလုပ်ရပြန်တော့ပဲကြမလုပ်ဘဲနဲ့ပြန်တယ်မျက်နှာမကောင်းဘူးအဲ့တော့မျက်နှာမကောင်းနိုင်နဲ့အပေကြတာပဲကြိုက်တော့။ဟာမျက်နှာမကောင်းနိုင်ကြိုက်တယ်လားဗျာမီး။ဒါကြောင့်မျက်နှာမကောင်းလို့ရှင်လင်းနေများရောပြမရှိသေးတယ်။မင်းကိုယ်ကအဲ့ကံကသိညံ့တာကို။ဒီကြက်လေးလောက်တာဖေးရောမသိနဲ့နေပြန်တယ်။မသိဘူးလား။အမတန်ကြက်ပါတယ်။ဒါကြောင့်တယောက်တည်းနေတယောက်တည်းဆက်တယောက်တည်းကျင့်တယောက်တည်းကိုယ့်ကိုယ်ကိုဆုံးမရတာအကောင်းဆုံးလို့ဖေးရောတော်မူတာဦးကရိပ်ပြီဗလား။ကဲအခုဓမ္မစာရံနဲ့လဲစားလို့ကောင်းတဲ့တဏှာဆွဲလာတော့ဥပါဒံကာယကံဝစီကံနဲ့များများလေးယူမိတဲ့အခါကျတော့ဥက္ကမောကာမဘဝသုတေမနေစေလုံးတော့အပေသာတိမလာဘူးလားမဆိုးအောင်လားအဲ့ဒါဝေဒနာလမ်းကကောင်းနေတာဒါကြောင့်ဝေဒနာနောက်ကတဏှာဆိုတဲ့ဥစ္စာအမှန်ပေးကြပါလေပဲသွားတာနော်ကဲဒါကဥပ္ပဒါဝေဒနာပေါ်လာတဲ့အခါကျတော့ဒကာဓမ္မတွေစဉ်းစားပါဥပ္ပကဝေဒနာဆိုတာကမျက်လုံးမှာပေါ်တယ်။မြင်တော့များရတာပဲ။မြင်လာလေးကိုဥပ္ပကဝေဒနာဖြစ်ပြတ်မရှိဘူး။မရှိမိတဲ့အခါကျတော့ဥပ္ပကဖြစ်တာသိလိုက်ဖြစ်ပြတ်သိလိုက်သေးရလား။မသိတော့ဥပ္ပကဝေဒနာမသိတော့အဝိဇ္ဇာဒီဖြစ်ပြတ်ကိုမသိလိုက်ဘူး။ဥပ္ပကဝေဒနာကိုယ်ခန္ဓာမဟုတ်လားဗျာ။ကိုယ်ဝေဒနာခန္ဓာအဲ့ဒါသိလိုက်သေးရလား။ဒါနဲ့ကိုယ်တိုင်ကိုမသိတဲ့အခါကျတော့သူ့ဘာခေါ်ကြ။အဝိဇ္ဇာဖြစ်เสียသင်္ခါရဖြစ်เสียအာခန္ဓာငါးပါးဆိုတဲ့ဇာတိဇရာမရလာလိုက်မလာလိုက်ဒါဖြင့်ဒီဝေဒနာ၃ပါးခမည်းတော်အသုံးမချတာလို့ရှင်းပြဒီဝေဒနာရဲ့သိခမည်းတော်အပေဖို့တဲ့ဝေဒနာတွေတပည့်ကြအသုံးချတာကြောင့်လွယ်လိုက်တာတရားဓမ္မတို့ဝ
ဝေဒနာလောက်ကနေပြီးဒီကမက်ပြန်သာလိုက်ပြီးပညာသာလိုက်ပြီးပါဆိုတော့ဒုက္ခလာတယ်ဘာလို့ ਆ ဒုက္ခလာတယ်အဲဘက်ခါလာတယ်ဖြစ်ပြဆိုတော့ဖြစ်ပြမဲ့ဖြစ်ပြမဲ့ဖြစ်ပြမဲ့ဆိုတော့တမ်းမတမ်းလည်းကတမ်းပါတန်ရာ7ရက်အဲဒါကြောင့်ဒကာရမတို့သမဏဘုဒ္ဓံပါလေနော်ဒါကဝေဒနာနုပသနာဘုရားသခင်ကိုရမကြီးကလည်းအဲဆက်ဆက်ကသုတ်တို့ကြရကဒုက္ခဝေဒနာနောက်ကတဏှာမစီပဲနဲ့နိဗ္ဗာန်ရောက်တယ်လို့ငါတယောက်မှမခေါ်ဘူးဒုက္ခဝေဒနာနောက်ကဒေါသရှိတဲ့ပုဂ္ဂိုလ်ဟာဘယ်တော့မှနိဗ္ဗာန်မရောက်ဘူးကွာနိဗ္ဗာန်ရောက်လိမ့်မယ်လို့ငါတစ်ခါမှမခေါ်ဘူးဥပ္ပဒါဝေဒနာနောက်ကဒကာရမတို့အဝိဇ္ဇာလိုက်တဲ့ပုဂ္ဂိုလ်ဟာဘယ်တော့မှနိဗ္ဗာန်ရောက်လိမ့်မယ်လို့ငါမခေါ်ဘူးသိကြကြသိကြပါဘူးတဏှာမစိုးအောင်လားဒါဖြင့်ဒီနောက်ကဒုက္ခဝေဒနာနောက်ကလည်းတဏှာမလဲအောင်လုပ်ရတယ်။မှန်ပါဗျာ။ဒုက္ခနောက်ကဒေါသမလဲအောင်။ဥပ္ပခာနောက်ကဒုက္ခမောဟမလဲအောင်လုပ်ရတယ်။ဒါဖြင့်ဒီနောက်ကလောဘဒေါသမောဟမလဲအောင်လုပ်ရတယ်။ဒါမဲ့လိုက်အောင်လုပ်ပါ။မှန်ပါဗျာ။ငါကငါပါလဲအောင်လုပ်ကြပါ။မှန်ပါဗျာ။ရှင်းကြပါလား။မှန်ပါဗျာ။ခိုင်းဒါဖြင့်ခင်ဗျားတို့ဒီဝေဒနာမိများတော့ဆိုးတယ်ဆိုတဲ့ဥစ္စာခင်ဗျားတို့ရှင်းပါမယ်တဲ့။ဒဂရမဝေဒနာရှုပြောင်းရှုရတယ်မနော်ရှုတဲ့နေရာကြီးလည်းဘုန်းကြီးပြောပြီးဒီခင်ဗျားတို့မမေ့ကြနဲ့မေ့လို့ရှိရင်မတော်ဘူးအမှန်ဆိုရသွားရမယ်ရေတွေကငါကုန်းပေါ်သေးတယ်ဗါတဲ့ဒဂရမရေတွေကငါကုန်းပေါ်သေးတယ်ရေတွေကငါရေတွေပြရင်တော်တော်ဘာရေတွေမွေးရတာသေးတော့ဘယ်နေရာသေးဖို့သင်ဟုတ်ဟုတ်ကံကရေထဲကငါကုန်းပေါ်သေးတယ်ဆိုတော့ဝေဒနာသတ်တယ်ရေထဲကငါကုန်းပေါ်သေးတယ်ဆိုတော့ဘုသူသတ်တာပါလေမယုံမင်းစဉ်းစားကြည့်ဒီကငါသေးကငမျိုးလေးကိုငစားချတာဒီကငစားလေးချတယ်သူကတော့ဥက္ကမငါကူးခတ်လာပြီသူ့မျက်လုံးလေးနဲ့မမြင်ဘူးလားမျက်လုံးနဲ့ဘာဝေဒနာပေါ်ဟောဥက္ကဝေဒနာပြငစားဟုတ်ရတာဘုသူကပြဒီငါကုန်းပေါ်သေးခြင်းပြီသိတာချဥပက္ခဝေနာတတ်တော့မယ်ဘုရားမြင်လာပါလေဥပက္ခဝေနာကမြင်တော့ဥပက္ခဝေနာမြင်နေမြင်နေစားကျင်တာကဒကာရမတို့သောမနတဝေနာတဏှာကစားကျင်မစားကျင်စားကျင်တော့ဒီမြားကြီးကလေးကိုသွားပြီးမမြုံမိဘူးလားငယ်မြုံမိတာဒီတဏှာဒီသောမနတဝေနာကြောင့်စားရင်ကောင်းမှာပဲဆိုတော့သောမနတဝေနာကြောင့်မြုံမိပါတယ်မြုံမိတော့ဟိုပြတယ်ဥပ္ပခာဝေဒနာရဲ့စားတဲ့သောမနတဝေဒနာရဲ့ဒီငမရကြီးမြုံမိတော့အကောင်ချိတ်ချိတ်တဲ့အခါကျတဏှာတွေကကုန်းကိုဆွဲတယ်မတင်ဘူးလားကုန်းကိုဆွဲတဲ့အခါကျလို့ရှိရင်အရိုက်ခံပြီးမသေးရဘူးလားအဲ့ဒါဒုက္ခဝေဒနာကြီးဒုက္ခဝေဒနာတပ်တယ်သုတနာမှာအလကားသေးတာကသူဒုက္ခဝေဒနာကြောင့်သေးတာလားဒါပြန်ဝေဒနာသုံးပါးဒကာဓမ္မတော့လူသားယောက်ျား၃ယောက်ဘယ်လိုဆိုကြမလဲ။သူကပြသမား။ဥပ္ပခာဝေဒနာပြသမား။အဲသောမနတဝေဒနာမြူသမား။ဒုက္ခဝေဒနာကပတ်သမား။ရှင်းရပါလား။သဘောပါရလား။ဥပ္ပခာဝေဒနာကသောမနတဝေဒနာကအဲဒုက္ခဝေဒနာကဒါဖြင့်လူဝေဒနာသုံးပါးသဘောကိုနားတော်မူတတ်တဲ့အထက်မှာသူတို့ဆုံးတော့ဝိုင်းသတ်ခင်များတို့လေတဲ့ဒီဝေဒနာသုံးပါးကလို့သိခဲ့ရတယ်ဘုရားကြီးမှတ်ပါ။မှန်ပါဗျာ။ဘာကြ။မှန်ပါဗျာ။ရှင်းပြီနော်။ကဲသမောနဲ့ဗိညာဉ်မှာဗာပစ္စည်းတွေရှိတယ်ဆိုပြီးမျက်လုံးကမြင်ခဲ့တဲ့အခါကျလို့ရှိရင်ဖြင့်သမောနဲ့သွားတယ်ဆိုလိုက်ပါလို့။မျက်လုံးကသွားပြတာပေါ့။ကျုပ်ဒီပုံနေမြင်ခဲ့တယ်။သောမနာကသွားတာသွားဝဲကြီးဝဲကြီးဟုတ်လား။ဒါကြကြတော့တင်မောပြပြနေပြပြဆိုတော့ဒုက္ခဝေဒနာနဲ့မသေးရဘူးလားကဲလူတွေမှာလေကုန်းမော်နေတဲ့လူတွေရေထဲမှာလို့သေးတော့ဝေဒနာကုန်းမကြောင့်သေးရတဘောကြဘူးကုန်းမော်နေတဲ့လူတွေကောင်းငယ်မှာသေးရတာလည်းဘာကြောင့်မလဲဒါဖြင့်ကျွတ်တို့ဒီဝေဒနာကုန်းမရှိတဲ့နေရာမှာနေဖို့မတော်ဘူးဒါနိဗ္ဗာန်မဟုတ်ဘူးအသေးလို့ဆိုတာသူမရှိတဲ့နေရာမှာရင်းမိကြဒါဖြင့်ဓမ္မတို့ဝေဒနာကုန်းအောင်ရှုရတယ်
ဝေနာနဲ့ကျွတ်နေဦးစားခွဲအောင်လို့ရတယ်အဲ့ဒီဦးစားခွဲအောင်လို့ဝေနာကျွတ်တော့ကနာမရှိတော့ဘူးဆိုတဲ့တနေ့ကြတော့သူနဲ့တွဲပဲဖြစ်တယ်နာမခန္ဓာတွေကရှိသေးရဲ့ရှိပါကနာရောအဲ့ဒီကဲတော့မရှိလို့ရှင်မြေသူသားရောက်ကြမယ်ကျွတ်တော့နေဦးစားခွဲပဲဒါပြန်ဝေနာဆုံးလိုက်ရလိမ့်မယ်ဆိုတာကတော့ဘောပါကြဆုံးလိုက်ခွဲရညီကနှက်ဖြစ်မှာပြရပိဿညာနဲ့မှာရောပြီမှာယနေ့တော့ကြသူ